མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡུལ་འདིར་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ། ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཚན་ཚང་མའི་ནང་ཐོས་བསམ་མཛད་མཁན་ནི་མཁན་པོ་དགེ་བའི་བཤེས་གཉེན་ལྷན་རྒྱས་སོགས་པའི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་འཇུ་ལེ་ཞུ་ཅེས་དང་། ག་ཟུག་གི་མདང་ན་གཙོ་བོ་མཉམ་མེད་སྒམ་པོ་པའི་གསུང་ང་མཛད་མཁན་ནི་དྭགས་པོ་ཆོས་བཞིའི་འགྲེལ་པ་དོན་གསལ་ཞུ་མཁན་པའི་ནང་ནས། དེ་ནས་ཐོག་མཐའ་བར་གསུམ་གྱི་སྒོ་ནས་དགེ་བའི་རྒྱན་ཡོད་པ་ལས་ཐོག་མར་དགེ་བ་ལས་ཀྱི་དོན་པོ་ཞུ་ཚར་ཏེ་བར་དུ་དགེ་བ་གཞུང་དོན་འཆད་པའི་གནས་སྐབས་སུ་ན་ཡིན་ནོག་ཞུ། དེ་བོ་ལ་མདོར་བསྡུས་ཏེ་བཤད་པ་དང་རྒྱས་པར་བཤད་པ་གཉིས་ཡོད་མཁན་ནི་ནང་ནས་རྒྱས་བཤད་དེ་སྐབས་ཡིན་ནོག། ད་དེ་བོའང་བློ་ཆོས་སུ་འགྲོ་བར་བྱིན་གྱིས་རློབས། ཡང་ན་ཆོས་ཆོས་སུ་འགྲོ་བར་བྱིན་གྱིས་རློབས་གསུངས་སེ་ཡོད་མཁན་ནི་དོན་དག་པོ་ཞུ་ཚར་ཏེ། ད་དག་ས་ང་དང་ཆོས་ལམ་དུ་འགྲོ་བ་གསུངས་པའི་གནས་སྐབས་སུ་ན་ཡིན་ནོག། སྐྱོད་པ་སང་ནི་ད་དེ་བོ་ལ་ང་དང་འཇིག་རྟེན་ནི་ཁ་ཅི་ཕུན་སུམ་ཚོགས་པ་ཅིག་ཡོད་ན་ཡང་དེ་ཚང་མ་དེ་ནི་དེ་ཙམ་ཞིག་སྙིང་པོ་མི་རུག་བསམ་མཁན་ནི་ཐུགས་བསམ་འཁོར་ཏེ། ཆོས་དགེ་བ་ཞིག་སྒྲུབ་པ་ཡོད་འགྲོ་པ་ཡིན་ན་ཡང་དེ་ཆོས་དགེ་བ་སྒྲུབ་མཁན་པོ་དེ་ནི་ག་ཟུག་ང་དང་ད་ཚེ་ཕྱི་མ་ང་དང་མཐོ་རིས་སི་ལུས་རྟེན་ཕུན་སུམ་ཚོགས་པ་ཞིག་ནང་དེ་ནི་ག་ཟུག་ང་དང་དག་ས་ཡི་འཁོར་བའི་ནང་ཁོ་དེ་ནི་བགོ་བཤའ་བྱས་ནས་ཅ་ལག་ས་རིགས་སྣ་ཁ་མང་པོ་ཡོང་ནོག་པ། དེ་ནི་དེ་ཚང་མ་ཐོབ་ཅེས་སི་བསམ་པ་ཞིག་འཁོར་ཏེ་ཆོས་ཤིག་སྒྲུབ་པ་ན་དེ་ནི་དེ་ཆོས་པོ་ཆོས་སི་ལམ་མི་ནང་བསྟན་མཁན་ནང་བཞིན་ཅིག་ཆ་མ་ཐུབ་པ་ཡིན་ནོག། དེ་ནི་ག་ཟུག་ང་དང་ལམ་མི་ནང་གསུངས་ཏེ་ཡོད་མཁན་ནང་བཞིན་ཅིག་ང་དང་ཉམས་ལེན་ནི་ཚིར་ཀའོ་ནི་ཁ་ཁྱོང་མ་ཉན་ན་ནོག། དེ་ཟུག་ཡིན་མཁན་པའི་བཞག་སྟེ། དེ་ནི་ཆོས་ཤིག་མཛད་ད་ན་དེ་ནི་ལམ་མི་ཚིར་ཀའོ་ནི་ཁ་ག་ཟུག་ཅིག་ཡོད་དེ་ནང་བཞིན་ཅིག་ང་དང་མཛད་དགོས་ཤེས་པོ་ཁག་ཆེན་མོ་ནོག་གསུངས་སོ། ད་ཆོས་ལམ་དུ་འགྲོ་བ་ཞིག་དགོས་གསུངས་ཏེ་འདུག་པ་ལེ། སྐྱོད་པ་ས་ནི་ད་ལམ་མི་ཚིར་ཀ་ནང་བཞིན་དགོས་ཤེས་སི་ཕི་ཡ་གོ་མ་ང་དང་ཚང་མ་འཁོར་བའི་ནང་འཁོར་རིན་ཡོད་དེ་ནོག། དེ་སོང་པ་སང་འཁོར་བའི་ནང་ངི་དེ་ནི་སྡུག་བསྔལ་ཞིག་མ་ནི་བདེ་བ་ཞིག་མ་ནི་མེད་ཀྱག། སོང་པ་སང་ནི་ཨི་སྡུག་བསྔལ་བོ་དེ་ནི་སྡུག་བསྔལ་ལ་སྡུག་བསྔལ་ཡིན་མཁན་ནང་བཞིན་ང་དང་ཚང་མ་ཧ་གོ་དགོས་ས་ནོག་གསུངས་སོ། ད་སྤྱི་ཡོངས་ནས་འཁོར་བའི་སྡུག་བསྔལ་གསུངས་ཏེ་ཡོད་མཁན་དང་དམིགས་བསལ་ལས་དེ་ནི་ང་དང་འཁོར་བའི་ནང་ནས་སྡུག་བསྔལ་སོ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 ་ནས་ག་ཟུག་ཡོད་མེད་དེའི་སྐོར་ལ་གསུངས་ཀྱི་ན་ནོག་ཧ་ལ་ལེ། ད་དེ་བོ་ལ་ང་དང་མཐོ་རིས་གསུམ་དང་ངན་སོང་གསུམ་ཟེར་ཏེ་སྣ་ཁ་གཉིས་ཡོད་མཁན་ནི་ནང་ནས་ངན་སོང་གསུམ་མི་སྐོར་བོ་མང་ཉུང་ཅིག་ཞུ་ཚར་ཏེ་ནོག། ད་དེ་རིང་ང་དང་ཡི་ཁ་ནས་མཐོ་རིས་གསུམ་མི་ནང་ནས་འབྲེལ་ཏེ་ཞུ་ཅེས་སོ་ནོག། ད་དེ་ནང་ནས་ཡང་དེ་རིང་ང་དང་ཡི་ནས་ད་མིའི་སྡུག་བསྔལ་བོ་ག་ཟུག་ཞིག་ཡོད་མེད་དེ་ནང་འབྲེལ་ཏེ་ཕྱག་དཔེ་ནང་ན་ཡོང་འདུག། སོང་པ་ས་ནི་མི་ལ་ཡང་འདུ་བྱེད་ཀྱི་སྡུག་བསྔལ་དང་། སྡུག་བསྔལ་གྱི་སྡུག་བསྔལ་དང་། འགྱུར་བའི་སྡུག་བསྔལ་གསུམ་དང་གསུངས་སོ། ད་སྤྱི་ཡོངས་ནས་ཨི་ཙོགས་སེ་འདུ་བྱེད་ཀྱི་སྡུག་བསྔལ་དང་སྡུག་བསྔལ་གྱི་སྡུག་བསྔལ་འགྱུར་བའི་སྡུག་བསྔལ་གསུངས་ཏེ་ཡོད་མཁན་བོ་དེ་ནི་སེམས་ཅན་ཚང་མ་ཡོང་ང་ནོག་ཟེར་ཏེ་གསུང་ང་ནོག། ཡིན་ནའང་ད་ང་དང་མི་ཡང་དེ་ནི་དེ་ཙོགས་སེ་སྡུག་བསྔལ་གསུམ་པོ་ཡོང་ང་ནོག་ཟེར་ཏེ་གསུངས་སོ་འདུག་པ་ལེ། ད་གོ་མ་འདུ་བྱེད་ཀྱི་སྡུག་བསྔལ་ཞུ་མཁན་པོ་ཅི་ནོག་ཞུ་ན་ད། ནམ་རྒྱུན་ང་དང་ཁྱབ་པར་འདུ་བྱེད་ཀྱི་སྡུག་བསྔལ་གསུངས་ཏེ་ཡོད་མཁན་པོ་ཡིན་ནོག། ད་སྐྱོད་པ་སང་ཨི་བོ་ཁྱེར་ཏེ་ན་ང་དང་སྤྱི་ཡོངས་ནས་སྡུག་བསྔལ་འགྱུར་བའི་སྡུག་བསྔལ་དང་སྡུག་བསྔལ་གྱི་སྡུག་བསྔལ་གཉིས་ཀའི་རྩ་བ་ཙོགས་ཤིག་གྱུར་ཏེ་ཡོད་དེ་ནོག། སོང་པ་སང་ང་དང་དག་ས་ཡི་ གཟུགས་ཀྱི་ཕུང་པོ་གོ་མ་རང་ཁོ་རང་ནས་གྲུབ་ཙ་ན་མཉམ་པོ་ཡིན་ན་དེ་ནི་ཁྱབ་པར་འདུ་བྱེད་ཀྱི་སྡུག་བསྔལ་པོ་ཁོ་རང་མཉམ་པོ་ཡོད་དེ་ནོག་ཟེར་ཏེ་གསུངས་པ་ནོག། ཡིན་ན་ཡང་དེ་ནི་ཡོད་མཁན་ནང་བཞིན་ནི་ང་ཏང་ཚང་མ་ཧ་གོ་ཐུབ་བ་ནོག་ཟེར་ན་ཧ་གོ་ཐུབ་བ་མ་ནོག། དེ་བོ་ཅི་ཕི་ཡ་གོ་མ་ཐུབ་བ་ནོག་ཞུ་ན། དེ་ནི་ཨི་བོ་ཚོར་བ་བོ་ཁྱེད་ད་ན་དེ་ནི་ཀ་ཟུག་མང་དང་ཤུགས་ཆེན་མོ་ཅིག་མེན་པ་ཤུགས་ཆུང་ཆུང་ཅིག་མ་ནེ་མེད་མཁན་བེ་བཞག་སྟེ་ཡང་ན་ཚོར་བ་བཏང་སྙོམས་པ་ཡིན་གསུངས་སེ་དེ་བེ་བཞག་སྟེ་དེ་ནི་ང་ཏང་ཚང་མ་རྒྱུས་ཆ་ཐུབ་བ་མ་ནོག་ཟེར་ཏེ་གསུངས་པ་ནོག་ཧ་ར་རེ། ད་གསུངས་པ་ས་ནི་ཡིན་ནའང་ཡིན་ཡོང་ཅེས་པོ་དེ་ནི་གོ་མ་གོ་མ་ནི་ང་ཏང་ཨི་གཟུགས་ཕུང་གི་ཁོ་རང་གོ་མ་ནི་གྲུབ་ཅེས་སི་འགོ་འཛུགས་ཅོས་པ་ནི་ཕན་ལ་དེ་ནི་ཨི་ཁྱབ་པར་འདུ་བྱེད་ཀྱི་སྡུག་བསྔལ་ཟེར་མཁན་པོ་ཡོད་དེ་ནོག་གསུངས་ཏེ། ད་དེ་བོ་ཁྱེད་ད་ང་ཏང་སློབ་དཔོན་དབྱིག་གཉེན་ནི་མཛོད་དེ་འགྲེལ་པ་འོ་ནས་ནང་ལག་མཐིལ་སྤུ་ཉག་གཅིག་བཞག་ལ། མི་བདེ་བ་དང་སྡུག་བསྔལ་མེད། དེ་ཉིད་མིག་ཏུ་བཅུག་པ་ན། མི་བདེ་བ་དང་སྡུག་བསྔལ་སྐྱེ་གསུངས་སུ་འདུག། ད་དཔེར་ན་ང་ཏང་ལག་པའི་མཐིལ་ལི་ཀ་སྤུ་ཉག་མ་གཅིག་གཅིག་བོར་ན། དེ་ནི་དེ་སྤུ་ཉག་མ་གཅིག་གཅིག་པོ་ནང་འབྲེལ་ཏེ་ཚོར་བ་བདེ་བ་ཡོང་བ་རག་ག་ཡ་ཚོར་བ་སྡུག་བསྔལ་ཡོང་བ་རག་ག་ཟེར་མཁན་པོ་དེ་ནི་ང་ཏང་རྒྱུས་ཆ་ཐུབ་བ་མ་ནོག། ད་ཡིན་ནའང་དེ་སྤུ་ཉག་མ་གཅིག་པོ་གལ་ཏེ་སྐད་ང་ཏང་མིག་གི་ནང་བཏང་ན། དེ་ནི་དེ་བས་ན་འོ་ད་ངའི་མིག་གི་ནང་ནས་ཟུག་ས་རག་ཡོད་ན་སྤུ་སོང་སྟེ་ཅི་རག་ཟེར་ཏེ་ང་ཏང་ཚོར་བ་བདེ་བ་མ་ནེ་མེད་མཁན་དང་དེ་ནི་སྡུག་བསྔལ་ཡོད་མཁན་པོ་ནང་ཡང་ང་ཏང་ཀའུག་ཞིག་ཚོར་བ་མི་བདེ་བ་ཡོད་མཁན་པོ་རྒྱུས་ཆ་ཐུབ་བ་ནོག། འོ་ན་ཙོགས་དེ་ནི་ང་ཏང་བྱིས་པ་ལག་མཐིལ་འདྲ་བ་ཡི། འདུ་བྱེད་སྡུག་བསྔལ་སྤུ་མི་རྟོགས་གསུངས་ཏེ་དེ་ནི་ང་ཏང་གནས་སྟངས་གནས་ལུགས་ཅི་ཚང་མ་ཐུགས་རྒྱུས་སྐྱོད་མ་ཐུབ་མཁན་ཚང་མ་ཡིན། ལག་པའི་མཐིལ་ལ་ང་ཏང་སྤུ་ཉག་མ་བོར་ར་ཙོགས་རྒྱུས་ཆ་ཐུབ་བ་མ་ནོག་ཨི་ཙོགས་སེ་འདུ་བྱེད་ཀྱི་སྡུག་བསྔལ་པོ། ཡིན་ན་ཡང་དེ་ནི་ང་ཏང་ད་འཕགས་པའི་གང་ཟག་ཞུས་ཏེ་ཡང་ན་ང་ཏང་ད་གནས་སྟངས་གནས་ལུགས་ཚང་མ་མཁྱེན་ཐུབ་མཁན་ནི་ཡིན་ཞུ་ནོག། ད་ན་ཚ་མཐོན་པོ་ནས་ཁ་སླེབས་ཏེ་ཡོད་མཁན། དེ་ནི་བདག་འཛིན་ནི་རིགས་ཚང་མ་སྤངས་ཏེ་ཡོད་མཁན་གུན་ནི་དེ་ནི་ག་ཟུག་ང་ཏང་མིག་གི་ནང་ཆ་ན་མཉམ་པོ་ཚོར་བ་བདེ་སྡུག་ག་ཟུག་ཞིག་ཡོད་མེད་དེ་ནང་ནང་ཚོར་བ་མི་བདེ་བ་ཡོང་མཁན་པོ་རྒྱུས་ཆ་ཙོགས་དེ་ནི་ཁོང་གུན་ནི་མཁྱེན་ཐུབ་བ་ནོག། གསུངས་པ་ས་ནི། འཕགས་པ་མིག་དང་འདྲ་བ་རྣམས། དེ་ཡི་རྟག་ཏུ་ཡིད་ཀྱང་འབྱུང་ཟེར་ཏེ་དེ་ནི་འཕགས་པའི་གང་ཟག་གུན་ནི་འོ་ད་དེ་ནི་ང་ཏང་ཡི་ཚོར་བ་དེ་ནི་ག་ཟུག་འདུ་བྱེད་ཀྱི་སྡུག་བསྔལ་པོ་ནི་རྒྱུས་ཆ་ཐུབ་བ་ནོག་མཁྱེན་ཐུབ་བ་ནོག་ཟེར་ཏེ་གསུངས་སོང་ཧ་ལ་ལེ། འོ་དེ་ཟུག་ཡིན་པ་སང་ནི་ད་སྤྱི་ཡོངས་ནས་ང་ཏང་ཡི་དག་ས་དོན་དག་པོ་མི་ཡང་ནང་དེ་ནི་ག་ཟུག་འདུ་བྱེད་ཀྱི་སྡུག་བསྔལ་པོ་ཡོད་དེ་ནོག་གསུངས་པ་སང་ནི་དེ་ནི་ག་ཟུག་སངས་རྒྱས་བཅོམ་ལྡན་འདས་སི་དེ་ནི་ག་ཟུག་ད་ཟག་བཅས་ཐམས་ཅད་སྡུག་བསྔལ་བ་གསུངས་སེ་དེ་ནི་ང་ཏང་ཉོན་མོངས་པ་དང་རགས་ཏེ་ཡོད་མཁན་དེ་ནི་ང་ཏང་རྒྱུ་ནང་རྐྱེན་མ་མང་པོ་ཞིག་ནང་འཕྲད་དེ་ཡོང་མཁན་དེ་ཚང་མ་དེ་ནི་སྡུག་བསྔལ་བ་ཡིན་ནོག་ཟེར་ཏེ་གསུངས་འདུག་ཨ། འོ་དེ་གསུངས་པ་ས་ནི་དེ་ནི་ང་ཏང་ད་མི་ཙོགས་ཤིག་ཡིན་ན་ཡང་སྤྱི་ཡོངས་སེ་ཁྱབ་པར་འདུ་བྱེད་ཀྱི་སྡུག་བསྔལ་བ་ཡོད་དེ་ནོག། ཡིན་ནའང་ཡོད་མཁན་ནང་བཞིན་ནི་ང་ཏང་ཐུགས་རྒྱུས་སྐྱོད་ཐུབ་ཅེས་ལ་མ་ཁག་པོ་ཡོད་དེ་ནོག་གསུངས་ནོག། ད་དེ་ཀ་ནས་ཁྱེད་དེ་ན་སྡུག་བསྔལ་གྱི་སྡུག་བསྔལ་གསུངས་སུ་འདུག་ཨ་ལེ། སྡུག་བསྔལ་གྱི་སྡུག་བསྔལ་ཞུ་མཁན་པོ་དེ་ནི་ང་ཏང་ཚོར་བ་ཤུགས་ཆེན་མོ་ཅན་རྒྱུས་ཆ་ཐུབ་ཅེས་ཅན། དཔེར་ན་ང་ཏང་ནང་ཁང་པ་ཞིག་གི་ནང་རང་དེ་ནི་ཨ་མ་གྲོངས་ཏེ་ཞག་མ་མང་པོ་ཞིག་མ་ཆ་འདུག་མ་སང་སང་དེ་ནི་ཡང་སྐྱར་དེ་བའི་ཁ་རང་ཨ་ཕ་ལས་གྲོངས་ཆ་ཅེས་ཙོགས། འོ་དེ་ཙོགས་ཡོང་ན་དེ་ནི་སྡུག་བསྔལ་ཉིས་བརྩེགས་སུ་ཡོང་སྟེ་ནོག་ལེ། འོ་དེ་འོ་ན་དེ་ནི་ང་ཏང་སྡུག་བསྔལ་གྱི་སྡུག་བསྔལ་ཞུ་ནོག། དེ་ནི་ཡང་མེད་ན་ང་ཏང་ད་ག་ཟུག་ཟུར་མོ་ཧྲན་ཏེ་ཞིག་ཡོངས་ཏེ་སྨན་ཁང་ན་ལུས་ཏེ་ཡོད་ན་ཡང་དེ་བའི་ཁ་དེ་ནི་ང་ཏང་སྨན་དཔྱད་ཅོན་ཅོན་གྱི་ནང་ཟུར་མོ་སྔན་ལ་ཡོད་མཁན་པོ་རྒྱལ་མ་ཐུབ་པ་སྔོན་མ་ཡང་སྐྱར་ང་ཏང་ཀེན་སར་ཟུར་མོ་ཟེར་ཙོགས་སུ་ཟུར་མོ་ཤུགས་ཆེན་མོ་རིགས་སུ་ཡོང་དང་ཅེས། འོ་དེ་ཙོགས་སུ་ཡོང་ན་དེ་ནི་ང་ཏང་དེ་བོ་སྡུག་བསྔལ་གྱི་སྡུག་བསྔལ་ཟེར་མཁན་པོ་གྱུར་ཏེ་ཡོད་ཀྱག་ཧ་ལ་ལེ། ད་ཅིག་ཅིག་ཁྱེད་དེ་ན་འགྱུར་བའི་སྡུག་བསྔལ་གསུངས་ནོག། ད་འགྱུར་བའི་སྡུག་བསྔལ་ཟེར་མཁན་པོ་སྐབས་ཤིག་ཡིན་འགྲོ་ཞུ་ན། དག་ས་ང་ཏང་ཨི་ཁ་ནས་སྐྱིད་པོ་ཞིག་ཡོད་དེ་ཅི་ནང་ཚང་མ་གར་འཁོར་ཏེ་ཧ་ཧ་ཧི་ཧི་ཟེར་ཅི་ནང་ཡོད་དེ་ནང་མཉམ་པོ་ཡང་སྐྱར་དེ་འོང་ཞིག་ནི་ང་ཏང་ལོ་གཅིག་སླེབས་ཏེ་ད་བཀྲ་མ་ཤིས་པ་ཞིག་སོང་དོ་ཟེར་མཁན་ཚོར་ར་ན་མཉམ་པོ་དག་ས་ང་ཏང་ཚང་མ་འཛོམས་ཏེ་སྐྱིད་པོ་ཡོད་མཁན་པོ་ཚང་མ་མེད་མཁན་སོང་ད་ནོག། འོ་དེ་བོ་ལ་དེ་ནི་ང་ཏང་འགྱུར་བའི་སྡུག་བསྔལ་ཞུ་ཡོད་ཀྱག། ཡང་མེད་ན་ང་ཏང་ཨི་ཁ་ནས་ཅི་ཕུན་སུམ་ཚོགས་པ་ཞིག་ཡོད་ན་ཡང་དེ་ནི་དོན་དག་ཞིག་རྒྱལ་ལ་ཞིག་འགྲུབ་ཡིན་ཆེན་ཆེན་ཅི་ན་མཉམ་པོ་ཡང་དེ་ནི་ང་ཏང་བཀྲ་མི་ཤིས་པ་དོན་མི་འགྲུབ་པ་ཞིག་འགག་སྐྱིལ་ཆེན་མོ་ཞིག་ཡོང་བ་ཙོགས། འོ་དེ་འོ་ན་དེ་ནི་ང་དང་འགྱུར་བའི་སྡུག་བསྔལ་ཞུ་ཀྱག་ཧ་ལ་ལེ། འོ་དེ་ཙོགས་སེ་དེ་ནི་མི་ལ་སྡུག་བསྔལ་གསུམ་པོའང་ཡོད་དེ་ནོག་ཟེར་ཏེ་གསུངས་འདུག་བ། དེ་ནི་དེ་ཀ་ད་ངོ་མ་ཁོ་རང་མིའི་དམིགས་བསལ་ལས་ད་ང་དང་སྡུག་བསྔལ་ཅི་ཡོད་ཀྱག་ཞུ་ན། སྐྱེ་བ་དང་རྒས་པ་དང་ན་བ་དང་འཆི་བའི་སྡུག་བསྔལ་བཞི་དང་གསུངས་ཏེ་ད་ང་དང་མི་ཡ་གོ་མ་སྐྱེ་ཙ་ན་སྡུག་བསྔལ་ཅིག་ཡོད་དེ་ནོག། རྒས་ཏེ་སྟིང་ནེ་སྡུག་བསྔལ་ཡོད་དེ་ནོག། ཟུར་མོ་ཡོང་ན་མཉམ་པོ་སྡུག་བསྔལ་ཡོང་ང་ནོག། དེ་ནི་ཤི་བའི་སྟིང་ནེ་ཡང་སྡུག་བསྔལ་ཅིག་ཡོང་ང་ནོག། ཡ་དེ་ནི་དེ་ནང་མཉམ་པོ་མཉམ་པོ་ད་རུང་ཅི་ཡོད་ཀྱག་ཞུ་ན། དགྲ་སྡང་བ་དང་འཕྲད་ཀྱིས་དོགས་པ་དང་། དེ་ནི་ང་དང་རང་མ་ཐད་ཁན་ན་མཉམ་པོ་ཐུག་ས་ན་མཉམ་པོ་དེ་བོ་ལ་དེ་ནི་ཁོ་ང་མ་མཐོང་སྤེ་ན་ཧེ་བསམ་ཁན་ནི་བསམ་པ་ཡོད་དེ་ནོག་པ། ཨིན་ནའང་དེ་བོ་ན་མཉམ་པོ་མཐོང་ཆ་ཅེས་ནང་ཐུག་ཆ་ཅེས་ཅན་ནི་སྡུག་བསྔལ། དེ་ནི་གཉེན་བྱམས་པ་དང་བྲལ་གྱིས་དོགས་པ་དང་གསུངས་ས་དེ་ནི་རང་གཉེན་དྲུང་པོ་མཛའ་བོ་ངོ་ཤེས་ཚང་མ་ན་མཉམ་པོ་འབྲལ་ཅེས་སི་ཐད་པོ་མེད་ཀྱག་པ། སུའང་ཨིན་ནའང་དེ་ནང་མཉམ་པོ་ང་དང་འབྲལ་ཏེ་ཆ་དགོས་ཤེས་ཅན་ནི་དེ་ནི་ཨི་ཙོགས་བསམ་པ་འོ་མ་ནི་ང་མ་ཡོང་ཞིག་པ་བསམ་ཁན་ནི་བསམ་པ་ཡོད་དེ་ཅིག་ནང་ད་རུང་དེ་ཙོགས་སུ་ཡོང་ཅེ་ན་ཡོད་ཁན་ནི་སྡུག་བསྔལ། ཡོད་པ་འཚོ་སྐྱོང་མི་ཐུབ་པ་ཟེར་ཏེ་དེ་ང་དང་ཡོད་ཁན་ཚང་མ་སྐྱོང་སྟེ་བོར་མི་ཐུབ་ཅེས་སི་སྡུག་བསྔལ་ནང་། རང་མེད་ཁན་ཅིག་ཨིན་ན་དེ་ཚང་མ་རྩལ་ཏེ་ང་དང་ཐོབ་ཅེས་མེད་ཁན་ནི་སྡུག་བསྔལ། འོ་དེ་ཙོགས་སི་སྡུག་བསྔལ་དེ་ནི་ང་དང་བཞི་བཞི་བཅོས་ཏེ་སྡུག་བསྔལ་བརྒྱད་ཡོད་དེ་ནོག་གསུངས་པ་ཟེར་ཏེ་ནོག་ཧ་ལ་ལེ། ད་དེ་བའི་ནང་ནས་དང་པོ་ང་དང་མི་ཡ་སྐྱེ་བའི་སྡུག་བསྔལ་ཞུ་ཁན་བོ། འོ་ད་ང་དང་སྐྱེ་བའི་སྡུག་བསྔལ་ཟེར་ཁན་བོ་ག་ཟུག་ཞིག་ཨིན་འགྲོ་ཞུ་ན། སྤྱིར་བཏང་ནས་དེ་ནི་ཕྱག་དཔེ་ཡོད་ནི་ནང་ང་ང་དང་ཉིང་མཚམས་སྦྱོར་བ་སྐྱེ་བ་ཡིན་གསུངས་ཏེ་གོ་མ་གོ་མ་དེ་ནི་ཨ་མའི་ཁོག་པའི་ནང་ང་དེ་ནི་ང་དང་ད་ཕྲུ་གུ་ཆགས་ཏེ། འོ་ད་དེ་ནི་དེ་ཙོགས་སེ་ང་དང་ཆགས་པའི་གནས་སྐབས་དེ་ནི་ང་དང་སྡུག་བསྔལ་ཡོང་ཅེས་འགོ་ཚུགས་སྐྱོད་ད་ཀྱག་ཧ་ལ་ལེ། སྐྱོད་པ་སང་ནི་ད་ད་ང་དང་དག་ས་མི་ཡུལ་འཛམ་བུ་གླིང་འཇིག་རྟེན་ནི་ཁ་མི་ཙམ་ཞིག་སྐྱེ་བ་ལེན་ཏེ་ཡོད་ནའང་དེ་ཚང་མ་དེ་ནི་ག་ཟུག་མ་ཡི་མངལ་ལས་ནང་ཀོ་ཆགས་ཏེ་དེ་བའི་ཁ་ནས་སྐྱེས་ཏེ་ཡོང་ཁན་ཅིག་གྱུར་ཏེ་ཡོད་དེ་ནོག། འོ་ད་འི་ཚང་མ་དེ་ནི་ང་དང་སྐྱེ་བའི་སྡུག་བསྔལ་གོ་མ་གོ་མ་ནས་ཡོད་དེ་ནོག། ཨིན་ན་ཡང་ཡོད་ཁན་ནང་བཞིན་ནི་ང་དང་དག་ས་ཨིད་ཏུ་ཡོང་བ་མེད་ཀྱག་ཧ་ལ་ལེ། ད་དེ་ཨིད་ཏུ་མི་ཡོང་ཅེས་པོ་ཅིག་ཅིག་ནི་དེ་ནི་ག་ཟུག་ཕྱག་དཔེ་ཁ་ཅིག་ཨིན་ན་མ་ཡི་མངལ་ཟེར་ཁན་བོ་དེ་ནི་སྒྲིབ་བྱང་ཅིག་ཨིན་ནོག་ཟེར་ཏེ་གསུངས་ཏེ་ཡོང་དོ། དེ་བས་བྱས་ཏེ་ང་དང་ཨིད་ཏུ་མ་ལུས་ཁན་ཅིག་ཨིན་འགྲོ། ཨིན་ནའང་པ་རི་ག་ང་དང་ཅི་ཆོག་ག་ད་ཕྲུ་གུ་སྐྱེ་ཡ་ཙ་ན་དེ་ནི་ང་དང་སྔུན་ཅིག་ན་མ་ནེ་མགོ་སྟེང་ཅིག་ན་མ་ནེ་སྐྱེས་ཁན་ཅིག་མེད་ཁན་ཙོགས་སི་རྟགས་ཁ་ཅིག་ལ་བརྟེན་ཏེ་བདེན་པའི་རང་ང་དང་སྐྱེ་ཙ་ན་ཡང་སྡུག་བསྔལ་ཨི་ཙོགས་མ་མང་པོ་ཞིག་ཡོད་ཁན་བོ་ཏན་ཏན་ང་དང་ཐུགས་རྒྱུས་སྐྱོད་ཐུབ་ཅེས་ཅན་ཅིག་ཡང་ཡོད་དེ་ནོག་ཧ་ལ་ལེ། ད་སོང་པ་ས་ནེ་ད་ང་དང་ཨ་མའི་ཁོག་པ་ནེ་སྐྱེ་ཁན་ཅིག་མི་ཞིག་མ་ནེ་སུ་ཞིག་ཡང་དེ་ནི་ང་དང་མེ་ཏོག་པདྨ་ཟོ་ར་སོགས་ཁོང་ནེ་ཁ་ནེ་འཁྲུངས་ཏེ་ཡོང་ཁན་ཅིག་མེད་པ་སང་དེ་ནི་མ་ཡི་མངལ་ལས་ནང་ཀོ་གོ་མ་ང་དང་ཆགས་དགོས་ས་ཀྱག་པ། ཆགས་ཙ་ན་དེ་ནི་ག་ཟུག་ང་དང་ཕ་ཡི་ཁུ་བ་དཀར་པོ་ནང་དེ་ནི་མ་ཡི་ཁྲག་གཉིས་ཀ་འདྲེས་ཏེ་དེ་ནི་དེ་བས་ན་ང་དང་རྣམ་ཤེས་པོ་འཛུལ་ལ་ནོག་པ་ལེ། འོ་ད་དེ་ནི་དེ་རྣམ་ཤེས་པོ་འཛུལ་ཚར་བའི་སྟིང་ན་དེ་ནི་མེར་མེར་པོ་ནུར་ནུར་པོ་ཏར་ཏར་པོ་ཕྲང་ཕྲང་པོ་དེ་ནི་དེ་ན་གོར་གོར་མོ་ལ་སོགས་པ་ད་ང་དང་དེ་ཟུག་གི་དོན་དག་པོ་ང་དང་རང་ག་ཟུག་ད་ཨི་ཙོགས་པའི་ཕ་མའི་ཁུ་ཁྲག་ནང་རྣམ་ཤེས་ཚང་མ་དེ་ནི་ཀུ་ལེ་ཀུ་ལེ་ད་ཆེན་མོ་ཆེན་མོ་ཆེན་ཆ་ན་མཉམ་པོ་འོ་ད་ང་དང་སྡུག་བསྔལ་མ་མང་པོ་ཞིག་དེ་བའི་དུས་ལ་ཡང་ཡོང་ང་ནོག་ཞུ་ནོག། ད་ག་ཟུག་ང་དང་ད་དེ་ཨ་མའི་ཁོག་པའི་ནང་གོ་མ་ད་རང་ཡི་རྐང་པ་ལག་པ་དེ་ན་ཙོགས་ང་དང་མིག་གི་དབང་པོ་རྣམ་ཅོག་ཟེར་ཙོགས་དེ་ནི་ཅི་ཚང་མ་གྲུབ་ས་ནོག་པ། འོ་ད་དེ་ཙོགས་སེ་གནས་སྐབས་ལ་ཡང་ད་ག་ཟུག་ཚོར་སྣང་ཅིག་ཡོང་བ་ཀྱག་ཞུ་ན། ད་ཨ་མའི་ཁོག་པའི་ནང་འདུག་ས་ན། དེ་ནི་ཕྲུ་གུའི་བསམ་པའི་ནང་ཁྱེད་དང་པད་མང་སྟེ་ང་དང་པད་མ་ནི་ཅི་ཆོག་ག་རེ་ས་ན་སྐུ་ཡང་མོ་ཅིག་གི་ནང་མེད་ཁན་ཅིག་པད་ང་དང་བཅུར་ཏེ་མ་ནི་ལྕེམས་ཏེ་བོར་ར་ཙོགས་སེ། དེ་ནི་དེ་ནང་ཀོ་བོར་ཁན་ཙོགས་ཤིག་མ་ཚད་པས། དེ་ནི་དེ་ནང་ཀོ་མ་དྲི་མ་མ་བཙོག་པོ་ཞིག་ན་མཉམ་པོ་ང་དང་ད་འཚུབ་ཤུགས་ཞིག་ན་བོར་ཡོད་ཁན་ཙོགས་ཤིག་ཡོད་དེ་ནོག། དེ་དབང་གིས་ད་ན་དེ་ནི་ག་ཟུག་ང་དང་མུན་ནག་ཞིག་གི་ནང་ཀོ་གར་ཏེ་བོར་ཁན་ཙོགས་ཤིག་ཡོད་དེ་ནོག། འོ་དེ་མ་ཚད་པས་དེ་ནི་ག་ཟུག་ང་དང་བཙོན་ཁང་ཞིག་གི་ནང་ཀོ་ཆུད་དེ་ཡོད་ཁན་ཙོགས་སེ་ཚོར་བ་དེ་ཟུག་ཞིག་ད་ང་དང་མི་བདེ་བ་ཞིག་ཡོང་ང་ནོག་ཞུ་ནོག། ད་ཚོར་བ་སྡུག་བསྔལ་ཞིག་ཁ་ལ་ལེ། ད་དེ་ཁོག་པའི་ནང་ཡོད་པའི་གནས་སྐབས་སི་ནང་དེ་ནས་ང་དང་ཨ་མ་ལེ་འོ་ནི་ད་ཁར་ཇི་འདོན་སྟངས་རིགས་ཚང་མ་དེ་ནས་ག་ཟུག་ཁ་ཅིག་ནི་ཚན་ཏེ་རིགས་ཡོང་ང་ནོག། ཁ་ཅིག་གྲང་མོ་ཡོང་ང་ནོག། དེ་ནས་བར་བར་ག་ལ་ང་དང་སྐྱུར་མོ་རིགས་ཙོགས་དེ་ཟུག་མ་མང་པོ་ཞིག་ཡོང་ང་ནོག་པ། འོ་ད་དེ་ཚང་མ་དེ་ནས་ང་དང་ཚན་ཏེ་རིགས་ཚང་མ་འདོན་ན་མཉམ་པོ་དེ་ནས་ག་ཟུག་མེ་ནང་ཁུ་བ་ཁྱེར་ཏེ་ན་སྲེག་བཏང་མཁན་ཙོགས་སེ་ང་དང་གཟུགས་པོའི་ཁ་དེ་ཟུག་གི་དེ་ནས་ག་ཟུག་ཚོར་བ་སྡུག་བསྔལ་ཞིག་ཡོང་ང་ནོག། དེ་ནས་གྲང་མོའི་རིགས་ཚང་མ་ད་ང་དང་བར་ག་ཚད་པ་རག་ཟེར་ཏེ་པ་གྲང་མོའི་རིགས་ཚང་མ་འདོན་བཏང་ནོག་པ། འོ་དེ་གནས་སྐབས་སི་ནང་དེ་ནས་ག་ཟུག་ཆུན་སྐྱག་གི་ནང་ཁུ་ང་དང་གཟུགས་པོ་མ་ནས་ཅང་གང་གོས་མེད་པ་དེ་བའི་ནང་ཁུ་བཅུག་བཏང་མཁན་ཙོགས་སེ་སྡུག་བསྔལ་ཡོང་ང་ནོག་ཟེར་ཏེ་གསུངས་འདུག་པ། ད་དེ་ཁ་ནས་ང་དང་ཨ་མ་ལེ་འོ་ནི་གཟིམ་ཟ་ན་དེ་ནས་ག་ཟུག་རི་མཐོན་པོ་ཞིག་ང་དང་མནན་ཏེ་བོར་ར་ཙོགས་སེ་དེ་ནས་སྡུག་བསྔལ་ཡོང་ང་ནོག། ད་འདོན་སྟངས་པོ་འདོན་ཏེ་ནང་དེ་ནས་ཀ་བོ་ཁེ་དང་གྲོད་པ་ཚང་མ་འགྲངས་ཏེ་ཡོང་ན་མཉམ་པོ་དེ་ནས་བྲག་གཅིག་ནང་གཅིག་གི་བར་ལ་ལྕེམ་བཏང་སྟེ་ཡོད་མཁན་ཙོགས་སེ་སྡུག་བསྔལ་ཡོང་ང་ནོག། ད་པ་རི་ག་ཡང་ང་དང་ཅང་གང་མ་ནས་མ་འདོན་ན་གྲོད་པ་སྟོང་པ་ལུས་ན་འོ་ད་དེ་བའི་ནང་དེ་ནས་ང་དང་ཡང་མ་ནས་མཐོན་པོ་ཞིག་ནས་དེ་ནས་ཐུར་ལ་འཕངས་བཏང་ཙོགས་སེ་དེ་ནས་ང་དང་གཟུགས་པོ་སྟོང་པ་ཡོད་པ་སང་དེ་ཟུག་གི་སྡུག་བསྔལ་ཡོང་ང་ནོག། ད་པ་རི་ག་ང་དང་ཕྱག་ལས་མ་མང་པོ་རེ་མཛད་དགོས་ས་ནོག་པ། འོང་ཡང་སྐྱོད་བཏང་དགོས་ས་ནོག། བང་སར་དགོས་ས་ནོག། དེ་ཟུག་ཡོད་པའི་གནས་སྐབས་ལ་དེ་ནས་ང་དང་རླུང་སྤེ་ཁུར་ཏེ་ཁྱེར་ར་ཙོགས་སེ་ང་དང་ཚོར་སྣང་ཅིག་ཡོང་ང་ནོག་གསུངས་པ་མཛད་དེ་འདུག་པ། ད་འོ་དེ་ཙོགས་སེ་རང་ཨ་མའི་ཁོག་པའི་ནང་ཡོད་ཙ་ན་སྡུག་བསྔལ་དེ་ཟུག་མ་མང་པོ་ཞིག་ཡོང་ཀྱང་སོང་པ་སང་ད་ང་དང་ཕྲུ་གུ་ཁུར་མཁན་ནི་ཨ་མ་ལེ་ཞིག་ཡིན་ན་ཡང་དེ་ནས་བདེན་པའི་ང་དང་ཆུ་ཤོག་འདོན་སྟངས་ཚང་མའང་དེ་ནས་མང་སྟངས་མ་མང་པོ་ཞིག་མེན་པ་མ་ནས་མ་འདོན་ནའང་མ་ནས་མ་བཞུགས་པ་དེ་ནས་སྤྱོད་ལམ་ཚང་མ་རྒྱལ་ལ་ཞིག་ག་བསྟེན་དགོས་ཤེས་ཆེན་པོ་མ་ཁག་ཆེན་མོ་ཞིག་ཡིན་ཀྱང་ཞུ། ད་དེ་ཁ་ནས་ང་དང་ཟླ་བ་ཚང་སྟེ་ཕྲུ་གུ་སྐྱེ་ནོག་པ། ད་ཨ་མའི་ཁོག་པ་ནས་སྐྱེ་བའི་གནས་སྐབས་སུ་ལ་དེ་ནས་ག་ཟུག་ད་མགོ་མ་ང་དང་ད་ཨ་ཁ་ནས་ཅི་ཆོག་ག་རེ་རླུང་གི་དཀྱིལ་འཁོར་ཟེར་མཁན་ཅིག་ཡོད་དེ་ནོག། ད་རླུང་གི་དེ་ནས་ལྟེ་བའི་བཞག་སྟེ་ད་རླུང་དང་རགས་ཏེ་ཕྲུ་གུ་བོ་དེ་ནས་ང་དང་མགོ་མཇུག་བསྒྱུར་ཏེ་ཡོང་ང་ཞུ་རུ་བ། ད་མགོ་མཇུག་བསྒྱུར་ཏེ་དེ་ནས་ང་དང་སྐྱེ་ཙ་ན་ད། ད་ང་དང་ཕྲུ་གུ་སྐྱེ་ཙ་ན་ཁྱེར་ཏེ་ན་དེ་ནས་མི་གཟུགས་པོ་མ་ཤུགས་ཆེན་མོ་ཅན་ཅིག་གི་དེ་ནས་ག་ཟུག་ང་དང་རྐང་པ་གཉིས་ཀ་ནས་བཟུང་སྟེ་དེ་ནས་ང་དང་བཙིར་ཏེ་བཏང་མཁན་ཙོགས་སེ། དེ་ནས་ང་དང་འོ་དེ་ཙོགས་ང་དང་ད་སྡུག་བསྔལ་ཆེན་མོ་ཞིག་ཡོད་ཟེར་ཏེ། ད་དེ་ཙོགས་སེ་ང་དང་ཨ་མའི་ཁོག་པ་ནས་སྐྱེ་ན་མཉམ་པོ་ད་དེ་ནས་ཅི་ཡོང་ཐེག་ཞུ་ན་ད་ལྕགས་ཡིན་ན་དེ་ནས་ང་དང་ཇུར་མིག་དེ་ནས་ང་དང་ཕིངས་སེ་ཡོད་མཁན་ཙོགས་ལ་ཡང་ན་ང་དང་ཅི་ཆོག་ག་རེ་མིག་གཉིས་ཀའི་ནང་ཁུ་བར་ལྕགས་བཙུགས་ཏེ་ལྟེ་བའི་ཁ་ནས་དེ་ནས་ང་དང་འཐེན་ཏེ་ཁྱོང་ང་ཙོགས་སེ་སྡུག་བསྔལ་ཡོང་ང་ཟེར་ཏེ་གསུངས་འདུག་ཨ། དེ་ནས་ག་ཟུག་ང་དང་ད་ཕྲུ་གུ་སྐྱེ་ཙ་ན་དེ་ནས་ཁ་ཅིག་མ་ནས་སྐྱེ་མ་ནས་མ་ཐུབ་པ། དེ་ནས་ག་ཟུག་དེ་ན་མ་ལ་གྲོངས་ཆ་ཁ་ནང་ཡོང་ང་ནོག་པ། སོང་པ་སང་ན་ཡང་ན་དེ་ནས་ག་ཟུག་ཁ་ཅིག་ནས་དེ་ནས་ཕྲུ་གུ་ནང་ཨ་མ་ལེ་གཉིས་ཀ་མཉམ་པོ་གྲོངས་ཆ་ཁ་ནང་ཡོང་ང་ནོག། སོང་པ་སང་དེ་ནས་ང་དང་གལ་ཏེ་ད་ཕྲུ་གུ་ནང་ཨ་མ་གཉིས་ཀ་མ་གྲོངས་ང་ཕྲུ་གུ་མ་ནས་ཁག་པོ་ཞིག་ན་མ་ནས་སྐྱེ་མ་ཐུབ་མཁན་དེ་ཟུག་ང་དང་མ་ན་སྟངས་མ་མང་པོ་ཞིག་ཡོང་ང་ནོག། ཡིན་ན་ཡང་དོན་དག་པོ་དེ་ནས་ཕྲུ་གུ་སྐྱེ་ཙ་ན་མ་ནས་ཧ་ལམ་ད་ང་དང་མི་གྲོངས་ཆ་མཁན་ཙོགས་སེ་དེ་ནས་མ་ནས་གཟུགས་པོའི་ནང་ཅང་གང་ཚོར་བ་མ་ནས་མེད་མཁན་དེ་ཟུག་གི་དེ་ནས་གཟུགས་པོའི་རུས་པ་ཚང་མ་ཀ་སེ་སོང་སྟེ་ཡོད་མཁན་ནི་དེ་ཟུག་གི་སྡུག་བསྔལ་མ་ཤུགས་ཆེན་མོ་ཞིག་ཡོང་ང་ཟེར་ཏེ་གསུངས་ནོག། ད་གསུངས་པ་སང་ནི་ད་འོ་དེ་ཙོགས་སེ་ད་ང་དང་སྐྱེ་ཙ་ན་སྡུག་བསྔལ་མ་མང་པོ་ཞིག་ཡོང་ང་ཧ་ལ་ལེ། ད་ཕྲུ་གུ་སྐྱེ་ཚར་བའི་སྟེང་ནས་ང་དང་ཨི་ན་ཟུག་གི་མཐོང་བཟོ་ཨ་ད་མ་ནས་རས་འཇམ་པོའི་ཁ་ང་དང་ད་བོར་ར་ནོག་པ་ཕྲུ་གུ་ཚང་མ། ཡིན་ནའང་དེ་ཁ་བོར་ཙ་ན་དེ་ནས་ཕྲུ་གུ་ཚོར་སྣང་ག་ཞིག་ང་ཀྱང་ཞུ་ན་མ་ནས་ཚེར་མང་མ་མང་པོ་ཞིག་སྤུངས་ཏེ་དེ་བའི་ཁ་ཐོག་དེ་ནས་ང་དང་འཕངས་བཏང་མཁན་ཙོགས་སེ་སྡུག་བསྔལ་ཡོང་ངེས། ད་ང་དང་ད་ ཕྲུ་གུ་པད་འཇམ་པོ་བཅོས་ཏེ་ཕིས་ཏེ་དེ་ཟུག་ལག་མོ་བཅོ་ནོག་པ། འོ་དེ་བཅོ་ཙ་ན་མི་གསོན་ཏེ་པགས་པ་བཤུས་བཏང་མཁན་ཙོགས་སུ་སྡུག་བསྔལ་ཡོང་ངེ་ཟེར་ཏེ་གསུངས་འདུག་ཨ། འོ་དེ་སོང་པ་སང་ནི་ད་པ་རེ་ང་དང་ཨི་ཁ་ནས་ཙོག་པོ་རེ་འགོས་ཏེ་འདུག་པ་ཟེར་ཏེ་ལག་མོ་བཅོ་ནོག་པ། འོ་དེ་གནས་སྐབས་ལ་དེ་ནས་ཚེར་མང་ཁུར་ཏེ་དེ་ནས་དེ་ཚེར་མང་ན་ལྕགས་ཀྱི་ཚེར་མང་ན་མཉམ་པོ་ཕིས་བཏང་མཁན་ཙོགས་སུ་ང་དང་སྐྲད་བཏང་མཁན་ཙོགས་སུ་དེ་ཟུག་གི་སྡུག་བསྔལ་ཡོང་ངེ་ཟེར་ཏེ་གསུངས་འདུག་ཨ། དེ་ནས་ཀ་ཟུག་ང་དང་ཨ་མའི་པང་ཁ་ཕྲུ་གུ་བདེ་མོ་བཅོས་ཏེ་མནན་ན་ནོག་པ། འོ་དེ་མནན་ནས་གནས་སྐབས་སུ་ན་དེ་ནས་ང་དང་བྱིའུ་ནི་ཕྲུ་གུ་ཚང་མ་དེ་ནས་ཀ་ཟུག་སེམས་ཅན་ཁྲ་ཡི་ཁུར་ཏེ་ཁྱེར་ར་ཙོགས་སུ་དེ་ནས་ང་ཀ་ཟུག་གི་དེ་ཟུག་གི་ཚོར་སྣང་ཅིག་ཡང་ཡོང་ངེ། འོ་ད་དེ་ཙོགས་སུ་དེ་ནས་ང་དང་སྡུག་བསྔལ་མ་མང་པོ་ཞིག་ཡོང་བ་ཀྱག་ཧ་ལ་ལེ། སོང་པ་སང་དེ་ནས་ང་དང་ད་ང་དང་ཕྲུ་གུ་ཀྲོང་ཀྲོང་བཅོས་ཏེ་བོར་ར་ནོག་པ། བདེ་མོ་བཅོས་ཏེ་བླངས་ཏེ་བོར་ར་ནོག་པ། ཕྲུ་གུ་འགྲིག་ཙམ་ཆེན་མོ་ཆ་ན་མཉམ་པོ་འོ་དེ་བོར་ཙ་ན་དེ་ནས་ཅི་ཆ་ཀྱག་ཟེར་ན་ཕྲུ་གུའི་ཚོར་སྣང་པོ་ཁྱེར་ཏེ་ན། དེ་ནས་མི་གཙང་བའི་འདམ་བག་ཅིག་གི་ནང་ཁོ་ང་དང་བཅུག་སེ་བོར་མཁན་ཙོགས། འོ་དེ་ཟུག་གི་ཚོར་སྣང་ཅིག་ཡང་ཡོང་བ་ནོག། ཁོང་སྐྱིད་པོ་མ་ནི་ཡོང་བ་མེད་ཀྱག་དོན་དག་པོ། དེ་ནས་ཀ་ཟུག་ང་དང་ལྟོགས་ཙ་ན་མཉམ་པོ་སྐོམ་ཙ་ན་མཉམ་པོ། དེ་ནས་ཀ་ཟུག་ད་ང་ལྟོགས་ས་རག་པ། ང་སྐོམ་ས་རག་པ། ང་ཁར་ཇི་ཟ་ཅེས་རག་པ། ང་ཆུ་འཐུང་ཅེས་རག་པ་ཟེར་མཁན་ནི། དེ་ནས་ཁའི་ཁ་ནས་སྤེ་ར་མ་ནི་ཅང་གང་བཏང་མ་ཉན་པ་སང་ན། འོ་ད་དེ་ནས་ཁོ་ངུ་ཅེས་རང་མ་ནི་ཡང་ཅང་གང་མ་ཤེས་མཁན་ཅིག་ཡང་གྱུར་ཏེ་ཡོད་དེ་ནོག། ད་དེ་ཁ་ནས་ཀུ་ལེ་ཀུ་ལེ་ང་དང་ཕྲུ་གུ་ཆེན་མོ་སོང་སྟེ་ཡོང་ནོག་པ། འོ་ད་ཁོང་ནི་ནོ་ནོ་ཆེན་མོ་སོང་ཐོག་ད་ནི་འགྲུལ་ཉན་འདུག། ད་སྤེ་ར་བཏང་ཉན་འདུག་ཟེར་མཁན་ཡོང་ནོག་པ། ང་དང་འཇིག་རྟེན་ནས་ད་རང་ཨ་པ་ཨ་མ་ད་མ་ནི་ཐ་ད་ཀྱག་ད་ངའི་ཕྲུ་གུ་ལྡན་འདུག་ཟེར་ཏེ་ཡིན་ན་ཡང་དོན་དག་པོ་ཅི་གྱུར་ད་ཀྱག་ཟེར་ན་དེ་ཕྲུ་གུ་ཁྱེར་ཏེ་ན་རང་ཤི་ཅེས་ལ་ཐག་ཉེ་མོ་ཉེ་མོ་ཆེན་ཅིག་དང་གྱུར་ཏེ་ཡོད་དེ་ནོག། འོ་དེ་སོང་པ་སང་ནས་ད་དོན་དག་པོ་ང་དང་ཨི་བའི་ནང་ང་གཙོ་བོ་ད་ང་དང་ཕྲུ་གུ་ཁྱེར་ཏེ་ན་ཨ་མ་འབྱོར་ཙ་ན་དེ་ཁ་ནས་ང་དང་ཕྲུ་གུ་ཚར་ཙ་ན་ཙམ་ཞིག་དེ་ནས་ང་དང་སྡུག་བསྔལ་མ་མང་པོ་ཡོང་བ་ཀྱག། འོ་དེ་ཙོགས་དེ་ནས་མི་ཡ་ཁྱེར་ཏེ་ན་མགོ་མ་མགོ་མ་རང་ཁོ་རང་སྐྱེས་ཙ་ན་དེ་ནས་ང་དང་ཨི་ཙོགས་སྡུག་བསྔལ་མ་མང་པོ་ཞིག་ཡོང་བ་ནོག་གསུངས་ཏེ། ད་དེ་སྟེ་ནས་ཁྱེར་ཏེ་ན་ང་དང་ལོ་ཆེན་མོ་འགྲིག་ཙམ་སོང་ཚར་བའི་དེ་ནས་མི་བོ་རྒས་ཏེ་ཆ་ནོག་ལེ། རྒས་པ་སོང་ན་དེ་ནས་ང་དང་རྒས་ཏེ་ཆ་ཙ་ན་ག་ཟུག་སྡུག་བསྔལ་ཅིག་ཡོད་ཀྱག་ཟེར་ན། ད་རྒས་པའི་སྡུག་བསྔལ་བོ་གཙོ་བོ་དེ་ནས་ག་ཟུག་ད་གཟུགས་པོའི་སྟོབས་ཚང་མ་དེ་ནས་ཀུ་ལེ་ཀུ་ལེ་ཉམས་སིན་ཅིག་ན་ཆ་ནོག་པ། ད་དག་ས་ད་ང་དང་ཁྱུད་ད་ནོག་ང་ལྡང་ས་རག་ཟེར་ཏེ་ཡོང་ནོག་པ། ཡིན་ནའང་ཀུ་ལེ་ཀུ་ལེ་དེ་ནས་མ་ཁྱུད་མཁན་མ་ལྡང་མཁན་གྱུར་ར་ན་མཉམ་པོ་ཅི་ཆ་ཀྱག་ཟེར་ན་གཟུགས་པོའི་ཁ་དག་ས་ང་དང་སྟོབས་ཙམ་ཞིག་ཡོད་ན་ནུས་པ་ཙམ་ཞིག་ཡོད་ན་དེ་ཚང་མ་ཀུ་ལེ་ཀུ་ལེ་མེད་མཁན་ཆེན་ཆ་ནོག། ད་དག་སའི་དུས་ལ་ད་ང་དང་ཁར་ཇི་ཞིམ་པོ་ཞིག་ཟ་ན་ཞིམ་པོ་ཚོར་ར་ནོག། དེ་མ་ཚད་པའི་ཁར་ཇི་ཅི་ཞིག་བཏང་ན་ཡང་འཇུ་ཐུབ་པ་ནོག་པ། ཡིན་ན་ཡང་འོ་ད་ལོ་ཆེན་མོ་སོང་སེ་རྒས་ཙ་ན་དེ་ནས་ཁར་ཇི་ཞིམ་པོ་ཞིག་ཟ་ན་དེ་ཚང་མ་ཞིམ་པོ་མི་ཚོར་ཅེས་ཤིག་ནང་དེ་ནས་ཁར་ཇི་ཟ་མཁན་པོ་ང་དང་འཇུ་ཐུབ་ཅེས་ལ་མ་ཁག་པོ་གྱུར་ར་ནོག་གསུངས་ནོག། གསུངས་པ་སང་ནི་ང་དང་དག་ས་རྒན་རྒོན་ནི་རིགས་ཚང་མ་དེ་ནས་འདོན་ཐང་ཙམ་ཞིག་རྒྱས་པ་བཅོ་ནའང་དེ་ཙམ་ཞིམ་པོ་མི་ཚོར་མཁན། དེ་ནས་འདོན་ཐང་རྒྱས་པའི་རིགས་ལ་དེ་ཙམ་ཞིག་མི་ཐད་མཁན། ང་ཅ་ཧྲུལ་ཞིག་ཆ་ན་འགྲིག་ཅེས་རག་ཟེར་ཏེ་དེ་ནས་འདུག་མཁན་ཡོང་མི་རག། ད་དེ་འུན་ཅི་སོང་སང་ཀྱག་ཞུ་ན། གཙོ་བོ་ཁྱེར་ཏེ་དེ་ནས་ང་དང་ཁོང་རང་རང་ཞིམ་པོ་མ་ཚོར་བ། དེ་ནས་ཁར་ཇི་རྒྱ་ལ་ཞིག་ཟ་ན་ཡང་འཇུ་མ་ཐུབ་པ་འོ་དེ་ཟུག་གི་སྡུག་བསྔལ་ཡོད་དེ་ནོག། དེ་མ་ཚད་པའི་ང་དང་མིག་གིས་མི་མཐོང་ཅེས། དེ་ནི་རྒན་རྒོན་ཁ་ཅིག་ང་ཅག་དང་མིག་གིས་མཐོང་བ་མེད་རག་ཟེར་ཏེ་ཡོང་མི་རག། འོ་དེ་འུན་ཅི་སོང་སྟེ་ཀྱག་ཞུ་ན། མིག་མཐོང་ཅེས་ཅན་ནི་ནུས་པ་བོ་ཉམས་སོང་བའམ་ཡང་ན་དེ་ནུས་པ་བོ་མེད་མཁན་སོང་མཁན་པའི་བྱས་ཏེ་མིག་གང་མཐོང་མི་ཐུབ་པ། དེ་ནི་ང་ཅག་རྣམ་ཅོག་ག་ཚོར་ར་མེད་རག་ཟེར་ཏེ་གསུང་ང་མི་རག། འོ་དེ་འུན་དེ་ནི་རྣམ་ཅོག་ག་ཚོར་ཅེས་ཅན་ནི་ནུས་པ་བོ་ཉམས་སེ་སོང་མཁན་པའི་བྱས་ཏེ། དེ་ནི་ང་དང་རྣམ་ཅོག་གསན་མི་ཐུབ་པ་དེ་ཟུག་ཆགས་ཀྱག། དེ་ནི་ཁར་ཇི་ཞིམ་པོ་ཙམ་ཞིག་བཏང་ན་ཡང་དེ་ཚང་མ་མི་འདོན་ཅེས་པོ་གཙོ་བོར་དེ་ནི་ལྕེ་ལེ་ཁ་ཁར་ཇི་ཞིམ་པོ་ཚོར་མཁན་ནི་བྲོ་བ་བོ་མྱོང་ཐུབ་ཅེས་ཅན་ནི་དེ་ནི་ལྕེ་ཡི་དབང་པོའི་ནུས་པ་བོ་ཚང་མ་ཉམས་སུ་སོང་པ་སང་། ད་འོ་དེ་ཙོགས་དེ་ནི་ཁར་ཇི་ཞིམ་པོ་ཚང་མའང་དེ་ནི་ག་ཟུག་ང་དང་ཟ་ཉན་མ་བྲོ་བ་ཙོགས་ཡོང་བ་ཀྱག་ཧ་ལ་ལེ། ད་དེ་ནང་མཉམ་པོ་མཉམ་པོ་ད་རུང་ང་དང་དེ་ནི་ཡིད་ཀྱི་དབང་པོ་ཡང་ན་ང་དང་ད་ཡིད་དུ་ཡོང་ཅེས་ཅན་རིགས་ཚང་མ་ཡིད་དུ་ཡོང་ཐུབ་ཅེས་ཅན་ནི་ནུས་པ་ཞིག་ཡོད་དེ་ནོག་པ། དེ་ཚང་མ་ཉམས་ཏེ་དྲན་པ་ནང་དེ་ཚང་མ་ཉམས་ཚར་ཏེ་ དེ་ནི་མ་ནི་ཅང་གང་མ་ཤེས་མཁན་ཅིག་ད་ཐོ་མེ་འདུག་སྟེ་ཡོད་མཁན་ཙོགས་ཤིག་ཡང་འགྱུར་ར་ནོག་གསུངས་འདུག། དེ་ནས་ཁོང་ལ་ཅི་ཞིག་ཟེར་ཏེ་བོར་ན་ཡང་དེ་ཚང་མ་ཡིད་དུ་མ་ཡོངས་པ་དག་ས་དག་ས་རང་ང་དང་བརྗེད་ཆ་མཁན་དེ་ཟུག་ཡོང་ནོག། ད་ང་དང་ཁའི་ཁ་ཡོད་མཁན་ནི་དག་ས་ད་མ་ནི་སོ་རྒྱལ་ལ་ཞིག་ཡོད་དེ་ནོག་པ། ཡིན་ནའང་ལོ་ཆེན་མོ་ཆ་ན་མཉམ་པོ་ཁའི་སོ་ཚང་མ་དང་འགུལ་ཏེ་བུད་དེ་ནང་དེ་ནི་ཅང་གང་མེད་མཁན་སྙིལ་ཅིག་མ་ནི་ལུས་ཏེ་མེད་པ་སང་དེ་ནི་ཁར་ཇི་ཞིམ་པོ་ཞིག་བཏང་ནའང་མཆོད་མ་ཐུབ་པ། འོ་ད་དེ་ནི་དེ་ཙོགས་སེ་དེ་ནི་ང་དང་ད་ཅི་ཆོག་ག་ལེ་སྙིལ་ནང་མཉམ་པོ་ཙ་པིག་ཙ་པིག་རིག་ཟ་མཁན་ཅོས་སེ་ད་ང་དང་ཙ་པིག་ཙ་པིག་རིག་གཏུབ་མཁན་ཅོས་ཏེ་ནང་ཧྲིལ་མེད་བཏང་བཏང་ཅེས་ཤིག་མ་ནི་ཡོང་ང་མ་ནོག། ད་མ་ཚད་པའི་དག་ས་ན་ང་དང་གཟུགས་པོ་འཁྱུད་པ་སང་ནི་གཟུགས་པོའི་ཁ་ནུས་པ་ཡོད་དེ་ནོག་པ། ཡིན་ནའང་ཀུ་ལེ་ཀུ་ལེ་དེ་ནི་ང་དང་གཟུགས་པོའི་ནུས་པ་ཉམས་སེ་ཆ་ན་མཉམ་པོ་ལུས་སི་ཁ་ཡོད་མཁན་ནི་དྲོད་ཚང་མའང་ཉམས་ཏེ་ནང་དེ་ནི་གོས་ལག་ཙམ་ཞིག་མཐུག་མོ་གོན་ན་ཡང་དེ་ནི་ད་རུང་ཡང་གྲང་མོ་ཚོར་མཁན་ནི་དེ་ཟུག་གི་རིགས་ཡོང་ང་ནོག། ད་ང་དང་དག་ས་ད་ཁུར་ཆེན་མོ་ཅི་ཞིག་ཁུར་ནའང་ཁུར་ཐུབ་ཅེས་ཅན་ནི་ནུས་པ་ཡོད་དེ་ནོག་པ། ཡིན་ནའང་ཀུ་ལེ་ཀུ་ལེ་ཡ་གཟུགས་པོའི་སྟོབས་ཚང་མ་ཉམས་པ་སང་ན་དེ་ནི་ཅ་ལག་ཅི་འདྲའི་རིགས་ཚང་མ་དེ་ནི་ཐག་མི་ཐུབ་མཁན་ནི་ཟུག་འགྱུར་ར་ནོག། ད་དག་ས་ང་དང་ཡིན་ད་ཅི་ཆོག་ག་རེ། དེ་འོང་ཞེ་ན་ལྟད་མོ་ཞིག་འདུག་ཟེར་ན་ང་དང་ཆ་ཅེས་ལ་ཐད་པོ་ཡོད་མཁན། དེ་འོང་ཞེ་ན་ང་དང་ད་སྐྱིད་པོ་ཞིག་འཇིག་རྟེན་ནི་ཁ་དག་ས་གནས་སྐབས་གནས་སྐབས་པའི་ད་ཁྲ་ཁྲ་ཟིང་ཟིང་ཅན་ནི་ག་ཟུག་ང་དང་ཡང་མཐུན་རྐྱེན་རིགས་ཡོད་ན་དེ་བོ་ལ་ཆ་ཅེས་ལ་མ་ཐད་པོ་ཡོང་ནོག་པ། ཡིན་ནའང་དེ་ནི་རྒན་རྒོན་ཆ་ན་མཉམ་པོ་དེ་ཙོགས་སེ་ཚང་མའི་ནང་ཁུ་ཐད་པོ་མ་ནི་ཚོར་ར་མ་ནོག། ད་མ་ཚད་པའི་དེ་ནི་ང་དང་ད་གཟུགས་པོའི་ཁ་ཡོད་མཁན་ནི་རྩ་ནང་དེ་རྩའི་ནང་འགྲུལ་མཁན་ནི་དེ་ནི་རླུང་མ་མང་པོ་ཞིག་ཡོད་དེ་ནོག་པ། འོ་དེ་ཚང་མ་དེ་ནི་ག་ཟུག་རྩ་ཚང་མ་འཁུམས་ཏེ་དེ་བའི་ནང་ཁུ་རླུང་ཚང་མ་རྒྱལ་ལ་ཅོས་ཏེ་ཆ་མ་ཐུབ་པ་སང་ན་དེ་ནི་ག་ཟུག་ང་དང་སེམས་པའང་རྒྱལ་ལ་ཞིག་ལུས་མ་ཐུབ། དྲན་པའང་རྒྱལ་ལ་ཞིག་ལུས་མ་ཐུབ། དེ་བས་དེ་ནི་ཅི་ཡོང་ཀྱང་ཞུ་ན་ད་རྒན་རྒོན་ཀུན་ལ་ང་དང་ཙ་པིག་ཙ་པིག་རིག་སྤེ་ར་མ་འགྲིག་ན་དེ་བའི་ཁ་ནི་ཧྲོ་ཆེན་མོ་ཡོང་ང་ནོག་ཟེར་ཏེ་གསུངས་ནོག། དང་དེ་རིང་ང་དང་ཐུགས་དགོས་ཟིན་ནོག་ལེ། དེ་ནི་དགུང་ལོ་མཐོན་པོ་སྐྱོད་དེ་ཡོད་མཁན་ཀུན་ལ་དེ་ནི་སྨན་ཁང་མ་ནི་བསྟེན་ནི་ཅི་ན་ཡོད་འགྲོ་ཡ་སྨན་ཁང་མེད་ན་ཡང་དེ་ནི་ག་ཟུག་ང་དང་སྤེ་ར་ཙ་པིག་རིག་མཐོ་དམན་ཆ་ན་ཡང་དེ་ན་མ་ལ་ཧྲོ་ཡོང་དང་མཁན་ཡོང་འདུག་བ། འོ་དེ་ཀུན་ཅི་ཆ་ཀྱང་ཞུ་ན་ད་གཟུགས་པོའི་ནང་ཁུ་ཡོད་མཁན་ནི་དེ་ནི་རྩ་ཡི་རིགས་ཚང་མ་འཁུམས་ཏེ་བའི་ནང་ཁུ་རླུང་རྒྱལ་ལ་ཅོས་ཏེ་འགྲུལ་མ་ཐུབ། དེ་བས་ན་དྲན་ཤེས་རྒྱལ་ལ་ཅོས་ཏེ་ཡོང་མ་ཐུབ། སེམས་པ་རྒྱལ་ལ་ཅོས་ཏེ་གནས་མ་ཐུབ་མཁན་པའི་ཆ་སེ་དེ་ནི་ག་ཟུག་ང་དང་དེ་ན་མ་ལ་ཧྲོ་ཡོང་ཐམས་ཅད་ཅན་ཚང་མ་ཡོང་ང་ནོག་ཟེར་ཏེ་གསུངས་ནོག། དེ་ནི་ད་གཟུགས་པོའི་ནང་ཁུ་ང་དང་དག་ས་ཧྲན་ཏེ་ཡོད་མཁན་ནི་རིགས་ཚང་མ་དེ་ནི་ང་དང་ས་ཡི་ཁམས། དེ་ན་ཚོ་བ་དེ་ནི་ང་དང་གཟུགས་པོའི་ནང་ཁུ་རློན་པོ་ཡོད་མཁན་ནི་རིགས་ཚང་མ། ད་ང་དང་ཆུ་ནང་ཁྲག་ཟེར་རིགས་མང་པོ་ཡོད་དེ་ནོག། དེ་ཚང་མ་ཆུའི་ཁམས། དྲོད་ཡོད་མཁན་ཚང་མ་མེ་ཡི་ཁམས། དེ་ནང་ཁུ་ང་དང་དབུགས་སོགས་འགྱུར་བྱེད་ཅན་ཚང་མ་དེ་ནི་རླུང་གི་ཁམས་ཟེར་ཏེ་འབྱུང་བ་བཞི་ཡང་ང་དང་བརྟེན་ཏེ་ཡོད་དེ་ནོག་པ། འོ་དེ་ཚང་མ་པར་པར་རི་ཀ་ཆ་མ་སྙོམས་པ་ཆ་ན་མཉམ་པོ་དེ་ནི་འབྱུང་བ་བཞི་འཁྲུགས་ཏེ་ཟུར་མོ་ཡོང་མཁན་དེ་ནི་དེ་ཚོའང་མ་མང་པོ་འགྱུར་ར་ནོག། གསུངས་པ་ས་ནི་རྒན་རྒོན་མ་མང་པོ་ཞིག་ག་དེ་ནི་ང་དང་གཟུགས་པོ་མ་ནི་མ་བདེ་བ་དེ་ཟུག་མ་མང་པོ་ཡོང་ང་ནོག་ལེ། ད་དེ་ནི་ཁོང་དེ་ན་ཟུར་མོ་ནི་ཡོང་ང་ན་མཉམ་པོ་སྐུ་གཟུགས་པོ་མ་བདེ་ཡ་ན་མཉམ་པོ་དེ་ནི་དེ་འོང་ཞིག་སྐྱོད་དགོས་ཤེས་ཅན་ཅིག་ཡོད་ན་ཡང་ཡང་ང་དང་ལངས་དགོས་ཤེས་ན་ལངས་མ་སྐྱོད་པ། སའི་ཁ་འདུག་ཡིན་བསམ་ན་ཡང་འདུག་མ་ཐུབ་པ་དེ་ཟུག་བས་དེ་ནི་མ་ནི་འོ་བརྒྱལ་མ་ཆེན་མོ་ཞིག་ཡོང་ང་ནོག། འོ་དེ་གསུངས་པ་ས་ནི་དེ་ནི་ད་རྣལ་འབྱོར་གྱི་དབང་ཕྱུག་རྗེ་བཙུན་མི་ལ་རས་པས་དེ་ནི་ག་ཟུག་ང་དང་དེའུ་གསུངས་སེ་འདུག་ཨ་ལེ། ཕྱི་པགས་པ་མདུད་པའི་གཉེར་མ་དང་གཅིག། ནང་ཤ་ཁྲག་ཟད་པའི་འབུར་པོག་དང་གཉིས། བར་གླེན་ལྐུགས་འོན་ལོང་ཐོམ་ཡོར་དང་གསུམ། གསུམ་འདི་འཛོམས་པའི་དུས་ཚོད་ན། ཨ་ཕྱི་མི་སྡུག་སྟོན་པའི་ཁྲོ་གཉེར་ཅན། གསུངས་སེ་ད་དོན་དག་པོ། དེ་ནི་མི་རྒས་ཏེ་ཆ་ན་མཉམ་པོ་ཕི་ལོག་གི་དེ་ནི་པགས་པ་ཚང་མའང་འཁུམས་ཏེ། དེ་ནི་མ་ནི་ཡིད་དུ་མི་འོང་པ། དེ་ནི་དེ་བའི་ཁ་ང་དང་གཉེར་མ་མ་མང་པོ་ཆགས་ཏེ་ཡོད་མཁན། དེ་ནི་ནང་ཡོད་མཁན་ནི་ཤ་ཁྲག་ཚང་མ་ཁྱེར་ཏེ་ན། དེ་ནི་ག་ཟུག་ང་དང་ཉམས་ཏེ་ཤ་ཚང་མ་དེ་ནི་པགས་ཉམས་ཏེ་དེ་ནི་དེ་ནང་ཁུ་དེ་ནི་ང་དང་ཅི་ཆོག་རེད། ནང་ནི་ཡོད་མཁན་ནི་ད་གཟུགས་པོའི་ནང་ཁུ་དཔེར་ན་ང་དང་ད་དོན་དང་འཇུ་ཐུབ་ཅེས་ཅན་ཡིན་འགྲོ་ཅི་དང་ཅི་ཞིག་ཡིན་ན་དེ་མཐུན་རྐྱེན་ཚང་མ་ཁྱེར་ཏེ་ན་དེ་ནི་སྐྱོན་ཤོར་ཏེ་པགས་ང་དང་དེ་ཟུག་གི་ཤ་དང་ད་དཀའ་ངལ་མང་པོ་ཅང་ཡོང་ང་ནོག། དེ་ནི་དེ་ན་ན་གཙོ་བོ་དེ་ནི་ང་དང་དྲན་པ་བརྟན་པོ་མེད་མཁན་པའི་ཤ་སྟེ། དེ་ནི་ག་ཟུག་ང་དང་ སེམས་ཟེར་ན་ཁོ་ཡིད་དུ་མི་ཡོང་ཅེས། དེ་ནས་རྣམ་ཅོག་ག་མ་ནས་མི་ཚོར་ཅེས། འོ་དེ་ཙོགས་སེ་དེ་ང་དང་སྡུག་བསྔལ་མ་མང་པོ་ཞིག་ཡོང་ནོག། དེ་ཙོགས་ཚང་མ་སྡུག་བསྔལ་ཚང་མ་ཡོང་ན་མཉམ་པོ། ད་དེ་ནས་བདེན་པའི་ང་དང་མིའི་ལུས་རྟེན་ཙོགས་ཤིག་ཡིན་ནའང་། ད་མ་ནས་མ་སྐྱིད་པ་མི་སྡུག་པ། འོ་དེ་ནས་དེ་ཙོགས་སེ་དེ་ནས་ང་དང་ཅི་ཆོག་ག་རེ། སེམས་པ་སྐྱོ་མོ་ཆེན་ཆ་ཅེས་ཅན་ནས། དེ་ནས་ག་ཟུག་ད་རང་ང་དེ་སེམས་པ་སྐྱོ་མོ་ཆེན་ཆ་མཁན་ཚང་མ་མི་ཐད་ཅེས་སི་རྣམ་འགྱུར་བསྟན་མཁན་ནི་རིགས་དེ་ཚོའང་ཡོངས་ཏེ་ནོག་ཟེར་ཏེ་གསུངས་འདུག་ཨ། འོ་དེ་སྐབས་པ་སང་ན་ད་དོན་དག་པོ། ད་གཟུགས་པོ་ང་དང་ལྟ་ཙ་ན་ཡང་པགས་པ་ཚང་མའང་དེ་རིང་ང་དང་ལྟ་ན་ལྟ་ཚོད་མེད་པ། ལྟ་ན་ང་དང་ལྟ་ཅེས་སི་དེ་རིང་ང་དང་ཅི་ཆོག་འདོད་པ་མེད་མཁན་ཆ་ཅེས་སོགས། འོ་དེ་ནས་དེ་ཟུག་ང་དང་ཡོང་འདུག་ཨ། དེ་ནས་ང་དང་རྒན་རྒོན་ཚང་མ་དེ་ནས་འགྲམ་པའི་རུས་པ་ཚང་མ་ནང་ཁུ་བ། འགྲམ་རུས་ག་ཟུག་ང་དང་ཤ་ཚང་མ་ནང་ཁུ་བ་མེད་མཁན་སོང་སྟེ་རྡིབས་ཏེ་དེ་ནས་རུས་པ་ཁོ་རང་བིངས་ཏེ་ཡོད་མཁན། འོ་ད་དེ་ཙོགས་སེ་དེ་ནས་ག་ཟུག་གཟུགས་པོའི་སྟོབས་ཚང་མ་ཉམས་ཏེ་དེ་ནས་དག་ས་ང་དང་མཛེས་པོ་ནང་ལྡེ་མོ་ཙམ་ཞིག་མཐོང་ན་དེ་མཐོང་མཁན་ཙོགས་ལ་དེ་ནས་མེད་མཁན་གྱུར་ཏེ་མ་འགྱུར་བྱ་ཆེན་མོ་ཅན་ཅིག་གྱུར་ར་ནོག་ཟེར་ཏེ་གསུངས་འདུག་ཨ། འོ་ད་དེ་ཚང་མ་དེ་ནས་གཙོ་བོ་ཅི་བྱེད་ཀྱག་ཞུ་ན། ད་ང་དང་མི་རྒས་ཟ་ན། དེ་ནས་ཡོང་ཅེས་ཅན་ནི་སྡུག་བསྔལ་རིགས་ཚང་མ་ཡིན་ཀྱག། སོང་པ་ས་ནས་ང་དང་ད། འི་ཙོགས་སེ་རྒས་ཅེས་ཅན་ནི་སྡུག་བསྔལ་བོ། ད་དག་ས་ང་དང་གཞོན་ནུ་ནི། མི་རྒད་པོ་ཡང་ང་དང་ལོ་ཆེན་མོ་ཅན་ཀུན་ལ་རྒས་ཏེ་ཡོད་ད་ན་མཉམ་པོ་ཁོང་ནི་མདུན་ལ་སོང་སྟེ་ང་དང་ཚོད་བཅད་དེ། ཁོང་ལ་ཡང་སྤར་ཚད་ཙོགས་མཛད་ད་ནོག་ལེ། འོ་ད་དེ་འོན་དེ་ནི་ང་དང་བདེན་པའི་ཐུགས་བསམ་སལ་ཏེ་ཁྱེར་ན་མ་འགྲིག་ག་ཡིན་ཀྱག་ཧ་ལ་ལེ། ཅི་ཡ་ཞུ་ན་ང་དང་མི་སྐྱེས་པ་ནས་ཕར་ལ་དེ་ནི་རྒས་ཅེས་ཅན་པོ་སུ་ཚང་མ་ཡོང་ཤེས་ཅེས་ཟེར་ནོག། ཡང་མེད་ན་ང་དང་ཕྱོགས་ཤིག་ནས་མདང་དེ་རིང་དགུང་ལོ་མཐོན་པོ་སྐྱོད་དེ་ཡོད་མཁན་ཚང་མ་མ་བསོད་བདེ་ཆེན་མོ་ཅན་ཅིག་ཡིན་ནོག་ཨ། དེ་ནི་ང་དང་ཚོ་ལོ་ཆུང་ཅན་ཅིག་ཅིག་ཡོད་སྲིད། ང་དང་འི་ཙོགས་སེ་ལོ་ཆེན་མོ་ཆ་ཆ་ཞིག་ཚགས་པ་འདུག་ཐུབ་བས་ན་མི་ཐུབ་བས་ན། དེ་ནི་ད་རུང་ཡིན་ནའང་ཁོང་ལ་རྣམ་ཅོག་གི་ནང་གོ་ཆོས་སེ་ང་དང་ཚོར་ཅེས་ཅན་ཅིག་ནང་ཆོས་ཉི་མ་རེ་རེ་ཡིན་ནའང་མ་ནི་ཕྲེང་སྐོར་རེ་རེ་ཙམ་ཞིག་མ་ནི་སྟོན་ཐུབ་པ་མེད་ན་ཡང་དེ་ནི་ང་དང་དེ་ཙོགས་ཤིག་གི་ཡུན་རིང་མོ་ཞིག་གི་ནང་སྟོན་ཐུབ་ཅེས་ཅན་ཅིག་འགྱུར་རེ་ན་མི་འགྱུར་རེ་ན་ཁོ་རང་ཅང་ཞུ་ཤེས་ཤེས་མེད་དེ་ནོག་ཨ། སོང་པ་ཟེར་ན་དེ་ནི་རྒན་རྒོན་ཀུན་ང་དང་སུ་ནང་ང་ཡོད་ན་ཡང་རྒན་རྒོན་ཚང་མ་དེ་ནི་བྱམས་པོ་བཅོས་ཏེ་གཅེས་པ་བཅོས་ཏེ་རྒྱལ་ལ་བཅོས་ཏེ་འོ་ད་དེ་ནི་ང་དང་བོར་དགོས་ཤེས་ཅན་པོ་མ་ཁག་ཅན་མིན་ཀྱག། དེ་ནི་ག་ཟུག་ང་དང་འི་ཙོགས་སེ་རྒན་རྒོན་ནི་སྡུག་བསྔལ་པོ་ང་དང་སུ་དང་སུ་ཞིག་ཡིན་ནའང་དེ་ནི་རྒས་ཏེ་འདུག་དགོས་ཤེས་ཅན་ཅིག་ཡོད་ན་དེ་ནི་སུ་ཞིག་ཡང་འི་ཙོགས་སེ་སྡུག་བསྔལ་ཡོང་ཅེས་ཡིན་ནོག་ཨ། འོ་དེ་སྐྱོད་པ་ས་ནི་ད་ང་དང་མི་ཡ། སྐྱེ་རྒ་ན་འཆིའི་སྡུག་བསྔལ། དེ་ནི་དེ་ན་ན་མི་སྡུག་པ་དང་ཕྲད་པའི་སྡུག་བསྔལ། སྡུག་པ་དང་བྲལ་བའི་སྡུག་བསྔལ། འདོད་པ་མ་རྙེད་པའི་སྡུག་བསྔལ། རྙེད་པ་སྲུང་དཀའ་བའི་སྡུག་བསྔལ་གསུངས་ཏེ་ད་སྡུག་བསྔལ་ཆེན་པོ་བརྒྱད་ཡོད་མཁན་ནི་ནང་ནས་ད་དེ་རིང་གཙོ་བོ་དེ་ང་དང་མི་ཡ་ཡོད་མཁན་ནི་ག་ཟུག་གི་སྡུག་བསྔལ་གསུམ་དང་མཉམ་པོ་དེ་ནི་ང་དང་སྐྱེས་པའི་སྡུག་བསྔལ་དང་རྒས་པའི་སྡུག་བསྔལ་ཟེར་ཏེ་སྡུག་བསྔལ་གཉིས་པོ་འོ་ད་མདོར་བསྡུས་ཤིག་ཞུས་ཚར་ཏེ་འདི་ནི་དེ་རིང་ངི་ཆོས་འབྲེལ་དེ་ཙམ་ཞིག་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།